କିଏ ରାନ୍ଧେ? ବୁଆ ଗୋ, ହେନ୍ତାଟା ବୋଲେ ଶୁନମି ରେ ବୁଆ ମୁଇଁ। ମାମୁଁ ଗୋ। ହଁ। ହେ ଶୁଣିବ ପଣ୍ଡିତ ଜନ, ଶୁଣିବ ପଣ୍ଡିତ ଜନ, ଧୀରେ ଦେଇ ମନ ହେ, ଧୀରେ ଦେଇ ମନ। ହେ ଶୁଣିବେ ପଣ୍ଡିତ ଜନ, ଶୁଣିବେ ପଣ୍ଡିତ ଜନ, ଧୀରେ ଦେଇ ମନ ହେ, ଧୀରେ ଦେଇ ମନ। ନନୀ ଲୋ, ହେ ରାବଣ ପୂର୍ବ ଜନ୍ମରୁ, ରାବଣ ପୂର୍ବ ଜନ୍ମରୁ, କଥାଟିଏ ଶୁଣ ହେ, କଥାଟିଏ ଶୁଣ। ମନ୍ଥରା ଦାସୀଙ୍କୁ ଦେଖ, ମନ୍ଥରା ଦାସୀଙ୍କୁ ତାର ପତ୍ନୀ ରୂପେ ଜାଣ ଗୋ, ପତ୍ନୀ ରୂପେ ଜାଣ। ନନୀ ଲୋ, ସୀତା ମାତା ଯେତେବେଲେ ପୂର୍ବ ଜନ୍ମରେ ବେଦମତୀ କନ୍ୟା ରୂପେ ଥିଲେ, ହଁ। ସେହି ସମୟରେ ସର୍ବପ୍ରଥମରେ କାଁ କରିଛନ୍ ବେଦମତୀ କନ୍ୟା? କାଁ କଲେ ଗୋ? ବିଷ୍ଣୁଙ୍କୁ ପାଇବାର ଲାଗି ପ୍ରାର୍ଥନା କରିଛନ୍। ଯେ ଇ ସମୟରେ ରାବଣ ଆସିକି ସୀତା ମାତାଙ୍କୁ ଛୁଇଁ ଦେଲା। ସୀତା ମାତା ସେ ସମୟରେ ଅଭିଶାପ ଦେଇଥିଲେ। କାଁ ବୋଲି? କାଁ ବୋଲିକିରି ଅଭିଶାପ ଦେଇଥିଲେ? ଆଜି ମୋର ଦେହ ଯେନ୍ ଛୁଇଁଛୁ, ଇ ଦେହ ଯେନ୍ ମୋର ଛୁଇଁକିରି ତୋର ମରଣ ହେବା ବୋଲିକିରି କହିଥିଲେ। ତ ସେହି ସମୟରେ ମନ୍ଥରା ଦାସୀ ଥିଲା ରାବଣର ସ୍ତ୍ରୀ ପୂର୍ବ ଜନ୍ମରେ। ପୂର୍ବ ଜନ୍ମରେ ସ୍ତ୍ରୀ। ହଏ, ହଏ। ଯେ ଯେତେବେଲେ ମନ୍ଥରା ଦାସୀ ଏବଂ ରାବଣର ସହିତ ଦିନେ କଳି କର୍ଯ୍ୟା ହେଇଗଲା, ଯେ ରାବଣ ବୋଇଲା, ମୁଇଁ ମର୍ତ୍ତ୍ୟ ଭୂମିକେ ଚାଲି ଯାଉଛି। ଇ ସମୟରେ ମନ୍ଥରା ଦାସୀ ମୁଇଁ ବି ସଙ୍ଗେ ଯିମି ବୋଲିକିରି କହିଲା। ସେହି ସମୟରେ ରାବଣ କାଁ କଲେ? କାଁ କଲେ? ରାଗରେ ଗୁଟେ ଲାତ ମାରିଦେଲେ, ଯାଇକିରି ଅଯୋଧ୍ୟାରେ ମନ୍ଥରା ଦାସୀ ପଡଲା। ବଡ଼ା ଭିଡ ହେଇଯାଇଥିବା ତାକେ। ଯାହାକି କି କୈକେୟୀ ଦାସୀ ଭାବରେ ଗ୍ରହଣ କରିଥିଲେ। ମାମୁଁ ଗୋ, ହେ ଲଙ୍କାରେ ରାବଣ ମଲା, ଲଙ୍କାରେ ରାବଣ ମଲା, ସେ ହୁରାଣ୍ଡ ହେଲା ଗୋ, ସେ ହୁରାଣ୍ଡ ହେଲା। ନନୀ ଲୋ, ତ ଯେହେତୁ ପୂର୍ବ ଜନ୍ମର ତାର ସ୍ତ୍ରୀ ଥିଲା ମନ୍ଥରା ଦାସୀ, ସେ ମନ୍ଥରା ଦାସୀ ଏକା ଅଯୋଧ୍ୟାରେ ରାଣ୍ଡ ହେଇଥିଲା। ଏ ଯଦି ଅବିଶ୍ୱାସ ଅଛି, ଦେଖି ଅବିଶ୍ୱାସ ଅଛି, ଦେଖ ରାମାୟଣ ହୋ, ଦେଖ ରାମାୟଣ। ମୃତ୍କଳ ରାମାୟଣରେ, ମୃତ୍କଳ ରାମାୟଣରେ ଅଛି ଏ ପ୍ରମାଣ ହୋ, ଅଛି ଏ ପ୍ରମାଣ। ନନୀ ଲୋ। ଆମର ନାଁ ହେଲା କାଁ ପଚର ତ ମାମୁଁ ଘରକେ। ଆଗୋ ବାବୁ। ମୋର୍ ବହୁ ନାଁ ହେଲା କି ନାଇଁ ଗୋ? ହେଲେ କହେମି ଯେ। ହଁ, ନାଇଁ ହେବା ତ। ହେଲେ କହେମି। ଏ ବହୁ। କାଏଁ ହେଲା ଲୋ? ଯେ ମାମୁଁ ଘରେ ଏନ୍ତା କରି କହେଲେ ବୁଝି ନାଇଁ ପାରଲ। କାଏଁ ହେଲା? ଇ ପଦ ଆକାରେ ଗୁଟ ଗୁଟ କରି ବୁଝାଇ ଦିଅ ଯେ ମାମୁଁ ଶୁନୁଥିବେ ଲୋ। ହେନ୍ତା କାଁ? ଠିକ୍ କହୁଛୁ। ମାମୁଁ ଗୋ, ତମକେ ଗୁଟେ ନାଁ କହିଲି ଯେ ନାଇଁ ହେଲା ବଲ। ଯଦି ଆର୍ ଗୁଟେ ବି ନାଁ କହିମି ନାଇଁ ହେଲା ବଲବ ବଲ? ନାଇଁ, ନାଇଁ, କହି ଦେଖ ନ, ଦେଖଲେ ମୁଇଁ ହେଲେ ହେଲା ବଲମି ଯେ। ହେନ୍ତା କାଁ? ହଁ। ଆର୍ ନାଇଁ ହେଲା, ନାଇଁ ହେଲା ବଲ। ନା ହୋ। ମୋର ପରିଚୟ କାହିଁ କାମ, ମାମୁଁ ଗୋ କହ ବୋଲି ଲାଗିଛ ନା। ମୋର ପରିଚୟ କାହିଁ କାମ, କହ ବୋଲି ଲାଗିଛ ନା। ଏ ମାମୁଁ, ମାମୁଁ ଗୋ। ଆଦ୍ୟରେ କାନ୍ତା ମୋର ନାମ। କେନ୍ତା ପରେ? କେନ୍ତା ବୋଇଲ କାଁ ଯେ? ନା ଗୋ। କେନ୍ତା ବୋଇଲ କାଁ ଯେ ହେଟା? କାଣା? କେନ୍ତା ବୋଇଲ କାଁ ଯେ? ତେଲ୍ ଟିକେ ଦେବ କାନ୍ଥି। କେନ୍ ଫାଲେ? ମାମୁ ଗୋ, ମୋର୍ ବହୁନା ଥିଲା କାନ୍ତା ଗୋ। ମୁଇଁ କେନ୍ତା କାଁ ବୋଲୁଥିଲି? କେନ୍ତା ନାଇଁ ଗୋ। ମାମୁ ଗୋ, ମୋର୍ ପରିଚୟ କାଏଁ କାମ କହ ବୋଲି ଲାଗିଛନ। ପରିଚୟ କାଏଁ କାମ କହ ବୋଲି ଲାଗିଛନ। ଏ ମାମୁ, ମାମୁ ଗୋ, ଆଦ୍ୟରେ କାନ୍ତା ମୋର୍ ନାମ। ଏ ମାମୁ, ମାମୁ ଗୋ, ଆଦ୍ୟରେ କାନ୍ତା ମୋର୍ ନାମ। କାଁ ହେଲା? ତମର ନନୀ ମତେ ଏକବାର କୁଚି ଯାଉଛେ। ତମେ ବୋଲେ ଦା ବାଗିର ଛାଡ଼ଛ। ହଏ ଗୋ। ଲଙ୍କାରେ ରାବଣ ମଲା ଯେ ମନ୍ଥରା ଦାସୀ ଅଯୋଧ୍ୟାରେ ରାଣ୍ଡ ହେଲା ବୋଇଲେ। ନାଇଁ ଶୁନି ପାରିଲ? ଶୁନି ପାରିଲ କି ନାଇଁ ଶୁନି ପାରିଲ? ଗାମା। ମାମୁ ଗୋ। ଆର୍ ସୁପକ ସୁପ୍ରଭା ମୋର ପିତା ମାତା ଜାଣା। ସୁପକ ସୁପ୍ରଭା ମୋର ପିତା ମାତା ଜାଣା। ଅପୁତ୍ରିକ ହେତୁ ସେହୁ, ଅପୁତ୍ରିକ ହେତୁ ସେହୁ। ଅପୁତ୍ରିକ ହେତୁ ସେହୁ କରୁଥିଲେ ମହାଜନା। ଏ ମାମୁ, ମାମୁ ଗୋ, ଆଦ୍ୟରେ କାନ୍ତା ମୋର୍ ନାମ। ଏ ମାମୁ, ମାମୁ ଗୋ, ଆଦ୍ୟରେ କାନ୍ତା ମୋର୍ ନାମ। ମାମୁ ଗୋ, ରାଧା ଦେବୀଙ୍କର ପ୍ରକୃତରେ ଜନ୍ମିତ ବାପା ମା ହଉଛନ୍ କିଏ? ସୁପକ ଏବଂ ସୁପ୍ରଭା। ହଏ। ଯେ ଦିନେ କାଣା ହେଇଥିଲା, ସୁପକ ଏବଂ ସୁପ୍ରଭାଙ୍କୁ, ହଁ, ବନ୍ଧ୍ୟା ଦୋଷ ଲାଗିଥିଲା। ଆଚ୍ଛା। ଯେ ତାଙ୍କର କୋଳରେ କୌଣସି ସନ୍ତାନ ଜନ୍ମ ନେଇ ନେଲେ। ବିଲକୁଲ ନାଇଁ। ତେଣୁକରି ଦିନେ ସନ୍ତାନ ପ୍ରାପ୍ତି ନିମନ୍ତେ ଭଗବାନଙ୍କୁ ପ୍ରାର୍ଥନା କଲେ, ବେଶ, ପ୍ରଭୁ ଆମର କୁଳ ରକ୍ଷା କର। ହଁ, ହଁ। ତେଣୁକରି ଭଗବାନ ଯେତେବେଲେ ସନ୍ତୁଷ୍ଟ ହୋଇକରି ବର ପ୍ରଦାନ କରିଛନ୍, ବେଶ, ଆମେ ଦ୍ୱାଦଶ ଭଗ୍ନୀ ଜନ୍ମ ନେଇଛୁ। ଦ୍ୱାଦଶ ବୋଲେ 200 ଟଙ୍କା। କାଣା? ଦ୍ୱାଦଶ ବେଲେ? 200। ଏକାଦଶ ବେଲେ? ଏକାଦଶ ବେଲେ 100। ଆର୍ ତ୍ରୟୋଦଶ ବେଲେ? ତ୍ରୟୋଦଶ ବେଲେ? ତ୍ରୟୋଦଶ ବେଲେ 300। କେନେ ପଢିଛୁ ଗୋ ମାମୁ? ମୁଇଁ ମେଟ୍ରିକ ଭାଲେ ରେ ମା। ହେନ୍ତା ନାଇଁ ସେ ଗୋ ମାମୁ। କେନ୍ତା ସେ? ଦ୍ୱାଦଶ ବୋଲେ ଆମେ 12ଟା ଭଗ୍ନୀ ଜନ୍ମ ନେଲୁ। ଓହୋ, ହଁ, ହଁ। ନାଇଁ କାଏଁ ଲୋ ବନି? ଏ ଗୋ। ଏ ନନୀ। ଏ ବାବୁ। କାଏଁ ହେଲା ଲୋ? ତୁମେ ଭୁଜା ଖେନ ଅଛ ଲୋ? ହଁ। ମାମୁ ଗୋ। ତମକେ ଆର୍ ଘିନି ପାରନି ଖେନ। ପଲଟିଆ ହଉଛେ। ଯେ ଦ୍ୱାଦଶ ଭଗ୍ନୀ ପୁରା ଜନ୍ମ ନେଇଥିଲେ ଗୋ। ଯଦି ଦ୍ୱାଦଶଟା ଭଉଣୀ ଜନ୍ମ ନେଇଥିଲେ ଗୋ ମାମୁ, ତାଙ୍କର ନାଁ ମାନେ କାଣା ଯେ? କାଁ ହେଲା? 12ଟା ବେଲାକେ ଜୁହାର କରୁଛୁ, କାଁ ହେଲା? ପ୍ରୋବ୍ଲେମ କାଣା ତମର? କମ୍ ଟେ କାଁ ରେ ମା, ଗୁଟେ ଲୁଦର ଗୁଟେ ଦର୍ଜନ ବୋଇଲା ବୋଲେ କମ୍ ଟେ କାଁ? ଆଗୋ ମାମୁ। ଓ! ତ ନୂଆ ଆଜ କିଛି ନାଇଁ ଜାନବା। ଗୁଟେ ଯୁଡ଼େ ବୋଲେ ସେଟା ପାରି ହେବା କି ତିନଟା ହେଲେ ହେବା? ବୁଆ ଗୁଟ ନା ଗୋ, ହେଟା ପେଣା କରିକି ଗୁଟ ଗୁଟ କରି ହେଲା ବୋଲଛେ। କାଣା? ଯେନ୍ ଜନମ ହେଲା। ତମେ କେତେଟା ଭାଇ ବହେନ? ଆମେ ଯୁଡ଼େ। ଯୁଡ଼େ। ତମର ମା ତମକେ କେନ୍ତି ଜନ୍ମ କରିଥିଲେ? ମୁଇଁ ଦେଖିଛେ କାଁ, ମୁଇଁ ନାଇଁ ଜାନି ବୋଲତେ। ଆରେ ହେଟା ମୁଇଁ ଦେଖିଛେ। ତମେ ଜାନିଥିବ। ହଏ। ନନୀ ଲୋ, ତମର ଭଉଣୀ ମାନଙ୍କର ନାଁ କାଣା ଜାନିଛ? ଶ୍ରଦ୍ଧା, ସତୀ, ଖ୍ୟାତି, ଭାନୁମତୀ, ଇନ୍ଦୁମତୀ, ତାରାକାନ୍ତି ଆଭା, ଭିନ୍ନ ପ୍ରଭା, ନିଶାବାଳୀ, ରୁଦ୍ରାଣୀ, ବିଷ୍ଣୁପ୍ରିୟା, କାନ୍ତା। ତ ଶେଷରେ ରାଧା ହଉଛନ୍ ସମସ୍ତଙ୍କନୁ ଛୋଟ। ଯେନ୍ ସମୟରେ ଛୋଟ ଥିଲେ ରାଧା, ସେ ସମୟରେ ରାଧାଙ୍କର ନାଁ ଥିଲା କାନ୍ତା। ବାଃ ଗୋ, କେନ୍ତା। କେନ୍ତା ନୁହେଁ ସେ କାନ୍ତା। କିନ୍ତୁ ଦୁଃଖର କଥା କାଣା ଜାନିଛ? କାଁ ହେଇଛେ? ସମସ୍ତେ ସୁସ୍ଥ ସବଳ ଥିଲେ, ହଁ, କିନ୍ତୁ ରାଧା ଏକା ଅସୁନ୍ଦର ଥିଲେ। ପୁରା ଏକବାର ବିଟବିଟି ହେଇଯାଇଥିଲେ। ତେଣୁକରି ବାପା ମା ମନେ ଦୁଃଖ ପ୍ରକାଶ କରିକରି କାଁ କରିଛନ୍? କାଁ କଲେ? ଗୁଟେ ବାକ୍ସ ବା ଗୁଟେ ମଞ୍ଜୁଷାଟେ ତିଆରି କରି କରି ପଦ୍ମବନକେ ଠେଲି ଦେଇଛନ୍। ହଁ, ହଁ। ପଦ୍ମବନେ ଯେତେବେଲେ ରାଗିଛି ମଞ୍ଜୁଷାଟା, ଦିନେ କାଣା ହେଇଛେ ଜାନିଛ? କାଁ ହେଲା? ଆରେ ଏକ ଦିନକରେ ଜାଣଲା ବୃଷଭାନୁ ପିତା। ଏକ ଦିନକରେ ଜାଣଲା ବୃଷଭାନୁ ପିତା। ମୃଗୟା ଯିବାକେ ବନି ମନେ କଲେ ଚିନ୍ତା। ଯାଇ ନ ଦେଖିଲେ ମାମୁଁ ସେହି ଯେ କାଳିନ୍ଦୀ ବନ। ଏ ମାମୁଁ, ମାମୁଁ ଗୋ, ଆଦିରେ କାନ୍ତା ବଳରାମ। ଏ ମାମୁଁ, ମାମୁଁ ଗୋ, ଆଦିରେ କାନ୍ତା ବଳରାମ। ତ ଯେତେବେଲେ ଦିନେ ବୃଷଭାନୁ ରାଜା ସେ ବାଟ ଦେଇକି ଯାଉଛନ୍, ଯେ ବିଷ୍ଣୁଙ୍କର ପୂଜା ନିମନ୍ତେ ସେ ପଦ୍ମ ପୁଷ୍ପ ତୋଳିବାର ଲାଗି ଯାଇଛନ୍। ଆଚ୍ଛା। ଯେ ଦେଖିଦେଲେ ଯେ ଗୋଟେ ଶିଶୁ କନ୍ୟାଟେ କଇଁ କଇଁ ହେଇକିରି କାନ୍ଦୁଛେ। ହଁ, ହଁ। ତାକେ ଧରି ଆନଲେ ଏବଂ ଚଞ୍ଚଳା ମାତାଙ୍କୁ ଦେଇଦେଲେ। ଆଚ୍ଛା। ଚଞ୍ଚଳା ମାତା କାଁ କଲେ ଜାନିଛ? କାଁ କଲେ? 6 ମାସ ପର୍ଯ୍ୟନ୍ତ ମତେ ପାଳନ କଲେ ଆନନ୍ଦ ସହିତ। ହଁ। ହଏ ଗୋ ମାମୁଁ, ଆର୍ 6 ମାସ ପରେ ଜାଣ ଗୋ ବର ସେଇ ମାତା। 6 ମାସ ପରେ ଜାଣ ଗୋ ବର ସେଇ ମାତା। ଏହି ଧାମ ତ୍ୟାଗ କଲେ, ଏହି ଧାମ ତ୍ୟାଗ କଲେ, ଏହି ଧାମ ତ୍ୟାଗ କଲେ, ତାଙ୍କର ହେଲା ମରଣ। ଏ ମାମୁଁ, ମାମୁଁ ଗୋ, ଆଦିରେ କାନ୍ତ ବଳରାମ। ଏ ମାମୁଁ, ମାମୁଁ ଗୋ, ଆଦିରେ କାନ୍ତ ବଳରାମ। ତ ଏନ୍ତା କରି ରାଧାଙ୍କର ଦୁଃଖ ଆଗକେ ଆଗକେ ବଢ଼ି ବଢ଼ି ଯାଇଛେ। ତ ରାଧା ଯେତେବେଲେ ଛୋଟ ଥିଲେ, ସେହି ସମୟରେ କାନ୍ତା ନାଁ ଥିଲା। କାନ୍ତା। ହଏ ଗୋ। ହେଲା ମୋର ନାଁ? ହେଲା ଭା? ନାଇଁ ହେଲା। ମତେ ନାଇଁ ହେଲା ଭଲିଆ ଲାଗଲା। କେନ୍ତା? ଆର୍ ସେ ଦୁଇଟା? କାଣା ଦୁଇଟା? ଓଇ, ରାଧା ଯେ। ମୋର ନାଁଟା ରାଧା ବୋଲି। ହଁ। ତମର ଆଗେ କହିଦେଲି, ମୋର ନାଁଟା ରାଧା ବୋଲି, ତମର ଆଗେ କହିଦେଲି। ଜାନି ଜାନି ମାମୁଁ କେତେ କୁହ ବାରମ୍ବାର। ହେ ମୋର ଢୁଲିଆ ମାମୁଁ, ହଏ ହୋ ମାଷ୍ଟର ବାବୁ ବଡ଼ା ହୁସିଆର, କେତେ ନା ପଚାର ବାରମ୍ବାର। ଏ ମୁଇଁ ତୋର ଗୁଲଫି ରାନୀ, କେତେ ବର୍ଷ କରା, ହେନ କେତେ ନା ପଚାର ବାରମ୍ବାର। ଏ ମୋର ବାରି ନନୀ ସରକଟି, ମତେ ନେଇ କରବୁ ଭୁରକୁଟି। ମାମୁଁ ଗୋ, ମୋର ନାଁଟା ରାଧା ବୋଲି, ତୋର ଆଗେ କହିଦେଲି।